ନମସ୍କାର। ଜୟ ମା ସମଲେଇ। ଆମର ଶ୍ରୀମନ୍ତିନୀ ସମ୍ବଲପୁରୀ କଲେକ୍ସନକେ ସମସ୍ତଙ୍କୁ ସ୍ୱାଗତ। ଆଉ ଆଜି ଦେଖମା ମାତ୍ର 800 ଟଙ୍କାରୁ ଗାଉନ ଦେଖୁନ୍। ପୁରା ସ୍ପେଶାଲ। ପୁରା ସ୍ପେଶାଲ ସମ୍ବଲପୁରୀ ଡେର ଲାଗି ଅଫର ଆସିଛି ଏଟା ଦେଖୁନ୍। ମାତ୍ର 800 ଟଙ୍କାରେ ଦେଖୁନ୍, କେତେ କମ୍ ଚିପ୍ ପ୍ରାଇସରେ ଦେଖୁନ୍ ପୁରା। ପୁରା ଲମ୍ବା। ଲମ୍ବା ଚଉଡ଼ା ପୁରା ମସ୍ତ ଆସବା ଦେଖୁନ୍। ଆଉ ଅସ୍ତର ବି ଫୁଲ ଦିଆ। ଅସ୍ତର ବି ପୁରା ଫୁଲ ଦିଆ ହେଇଛେ, ତଲ୍ ତ ପୁରା ଆସବା ଅସ୍ତର ବି। ପୁରା ସପ୍ଟା ଉପରେ ଦେଖୁନ୍ କାମ ହେଇଛେ, ଲାଇନିଂ ଆସବା। ମାତ୍ର 800। ଏଟାର ପ୍ରାଇସଟା? ଏଟା ସାଇଜଟା 42 ଆସବା। ଫ୍ରି ସାଇଜ ମାନେ ସବୁ ଆସିଯିବା ନି। ସବୁ ଅଲଗା ଅଲଗା ସାଇଜ ଅଛି। ସବୁ ଅଲଗା ଅଲଗା ସାଇଜ ମାନେ ସବୁ ଆସିଯିବା। Single piece. ଏଟା ଗୋଟେ ଦେଖୁନ୍, କେତେ ବଢିଆ କଲର କମ୍ବିନେସନ ଆସବା ସପ୍ଟା। ଆଉ ଏଟା ଆସୁଛେ ଆମର ୟେଲୋ କଲର ଉପରେ ଆସବା। ଏଟାର ବି ବ୍ୟାକ୍ ସାଇଡ ଏନ୍ତା ହିଁ ଆସବା, ପ୍ଲେନ ଆସବା। ଗୋଟେ ଦେଖେଇ ଦଉଛୁ, ବାକି ସବୁ ଏନ୍ତା ହିଁ ଆସବା। ପୁରା ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଉପରେ ଆସବା ଏଟା ଦେଖୁନ୍। ଏଟା ଗୋଟେ ନୂଆ କଲରଟେ। କାଁ କଲର ଯେ କି? କଫି। କଫି ବି ନାଇଁ, ଇଟା କଲର ଆସବା ଏଟା। ମଠା କଲର ଉପରେ ମିକ୍ସ ବାଗି ଟିକେ ଅଛେ ଆଉ। ଗୋଟେ ରାନୀ କଲର। ଏଟା ରାନୀ କଲର, କେତେ ବଢିଆ ଲାଗୁଛେ। ପୁରା ଗର୍ଜିୟସ୍। ତାର ସପ୍ଟା ଦେଖୁନ୍, ସବୁଥିରେ ସପ୍ଟା ବି ସମାନ ଆସୁଛି, ଖାଲି କଲର ଅଲଗା ଅଲଗା ଆସିଯିବା।